ນະ ເນນກໍຂະຫຍັນສວດ ຂະຫຍັນທ່ອງ ບາດພະອາຈານເພິ່ນຢູ່ໃນໂບດນີ້ ສວດທ່ອງຢູ່ຜູ້ດຽວ ສັບພີຕິໂຍ ວິວັດຊັນຕຸ ສັບພີຕິໂຍ ວິວັດຊັນຕຸ ສັບພີຕິໂຍ ວິວັດຊັນຕຸ ຢ້ຳຢູ່ໝ່ອງຫັ້ນ ຢ້ຳແລ້ວຢ້ຳອີກ ຢ້ານບໍ່ໄດ້ອອກງານ. ສະໄໝເປັນເນນຢາກໄດ້ຊອງເດ້ເນາະ ເນນ 70 ຮູບລະ ລອງເບິ່ງຊັ້ນ ຖ້າສວດມົນບໍ່ໄດ້ ເພິ່ນບໍ່ໃຫ້ອອກງານ. ບາດນີ້ພະອາຈານໄປເບິ່ງພະ ພະມີບໍ່ຫຼາຍ ມີແຕ່ເນນຫຼາຍ. ມີຫຼວງພໍ່ອົງໜຶ່ງລິບຊິງຢູ່ຕະຫຼອດ. ໂອ້ ສວດໄດ້ສຸຜົນເລີຍພະອົງນີ້. ວັນດີຄືນດີ ຜູ້ນຳໜ້າເພິ່ນບໍ່ຢູ່ຕິບາດ. ເອົາ ເຖິງຄິວເພິ່ນຕິລະບາດ ເພິ່ນຊິລິບຊິງໄດ້ບໍ່ລະບາດ. ແຕ່ກີ້ ໂອ້ຍ ສວດອະພິທຳກໍເກັ່ງເວີຍ ກຸສະລາທຳມາ ກຸສະລາທຳມາ ອັບພະຍາກະຕາທຳມາ ຊິໄດ້ຍິນແຕ່ໝ່ອງທຳມາ ທຳມານີ້ ເຂົາຈົບແລ້ວ ເພິ່ນຍັງທຳມາເສີຍ ເພິ່ນຈຳເອົາແຕ່ໝ່ອງທຳມາຢ່າງດຽວ. ເນຍ ເພາະສະນັ້ນ ເຮົາຢ່າປະໝາດເດ້ ສັກວັນໜຶ່ງເຮົາອາດຈະໄດ້ຢູ່ຂ້າງໜ້າກໍໄດ້. ເຮົາຕ້ອງນຳເດ້ນະ ເຮົາຕ້ອງສຶກສາໂຕນີ້ ສວດໃຫ້ມັນໄດ້ນະ. ບາງເທື່ອໄປຢູ່ຜູ້ດຽວນະ ມັນກໍຕ້ອງໄດ້ເຮັດໃຫ້ມັນເປັນ ອັນໃດບໍ່ເປັນໃຫ້ມັນເປັນນະ. ພະເສຍ ພະສຸດທ້າຍຄືພະເສຍແມ່ນບໍ່? ພະເສຍສະຫຼະນະ ເສຍສະຫຼະສ່ຳໃດນີ້ ຄືຈັ່ງເຫັນນີ້ແຫຼະ ມາສ້າງໃຫ້ນະ ມາເຮັດໃຫ້ ມາທຳໃຫ້ ເຮົາກໍບໍ່ໄດ້ເຮັດໃຫ້ເພື່ອຕົວເອງ ເຮັດໃຫ້ເພື່ອຜູ້ອື່ນນະ. ຍອມທຸກຍອມໜັກເພື່ອຄົນອື່ນ ເຂົາຮຽກວ່າເສຍສະຫຼະນະ. ຢ່າຢ້ານເສຍປຽບເຖາະ ຖ້ວຍໃບດຽວໜຶ່ງກໍຍ່າງກາຍໄປກາຍມາ ກູຊິລ້າງດີບໍ່ນໍ ກູຊິລ້າງດີບໍ່ນໍ ກູຄືບໍ່ໄດ້ກິນລະເຮີ ກູຄືບໍ່ໄດ້ກິນລະເຮີ ພິຈາລະນາ ບາດນີ້ມັນຊິທົດສອບ ແມ່ຂາວມາບວດໃໝ່ ມັນຊິລ້າງບໍ່ວະ ມັນທົດສອບ ນິ່ງກັນໄປນິ່ງກັນມາ. ຄວາມເສຍສະຫຼະຕົວນີ້ ແທນທີ່ຊິໄດ້ບຸນເສຍສະຫຼະ ກັບໄດ້ທິດຖິມານະຂຶ້ນມາເດ້ບາດນະ. ຈົ່ງໄວ້ຫັ້ນລະ ໃຫ້ມັນລ້າງ ຈົ່ງໄວ້ຫັ້ນລະ ໃຫ້ມັນລ້າງນະ. ສຸດທ້າຍບໍ່ລ້າງຫຼາຍ ໝາມາຄາບຖ້ວຍໜີຊ້ຳນະ. ເປັນຈັ່ງຊັ້ນເດ້. ຄວາມເສຍສະຫຼະນີ້ເຮັດໃຫ້ເຮົາໃຫຍ່ ຄວາມຍິ່ງໃຫຍ່. ດູຜູ້ນຳ ດູຄົນ ດູທີ່ການກະທຳ ດູຜູ້ນຳ ດູທີ່ການເສຍສະຫຼະ. ກ້າບໍ່ ກ້າເປັນຜູ້ເສຍສະຫຼະບໍ່ນະ? ກ້າໃຫ້ຄົນອື່ນສະບາຍ ຕົວເອງໜັກ ກ້າບໍ່ນະ? ຄືມັນເປັນບົດທົດສອບໃຈຕົວເອງນະ. ເປັນບົດທົດສອບໃຈຕົວເອງ. ແນວກິນໜ້ອຍໆ ກ້າສະຫຼະໃຫ້ຜູ້ອື່ນກິນບໍ່? ຄືພໍ່ແມ່ສະຫຼະໃຫ້ລູກ. ພໍ່ແມ່ນີ້ ຖ້າສົມມຸດວ່າມີລູກຢູ່ສອງສາມຄົນນີ້ ມີປາທູຢູ່ຕົວດຽວ ພໍ່ແມ່ເລືອກທີ່ຈະໄປຈ້ຳແຈ່ວ ເລືອກທີ່ໄປກິນນ້ຳປາ ກ້າເອົາປາທູໃຫ້ລູກກິນ ເຈົ້າຂອງບໍ່ກິນນຳກໍໄດ້. ໃຫຍ່ບໍ່? ຈິດໃຈໃຫຍ່ບໍ່? ໃຈພໍ່ໃຈແມ່ເປັນຈັ່ງຊັ້ນ ໃຈພໍ່ໃຈແມ່. ເຮັດໃຫ້ມັນໄດ້ ແລ້ວມັນຊິໃຫຍ່ ບາລະມີມັນຊິເກີດເອງນະ. ລູກມັນກໍຊິເຫັນໄດ້ວ່າ ໂອ້ ພໍ່ແມ່ສະຫຼະໃຫ້ເຮົາສ່ຳໃດນະ ເພິ່ນຍອມທີ່ຈະໂຮຍເກືອນະ. ບາງເທື່ອນີ້ ລູກບໍ່ຮູ້ຊ້ຳວ່າແມ່ບໍ່ທັນໄດ້ກິນເຂົ້າຢູ່. ເອົາ ກິນໂລດລູກ ຟ້າວກິນ ຟ້າວໄປໂຮງຮຽນເດີ ແມ່ກິນແລ້ວລະ ບໍ່ຕ້ອງຫ່ວງແມ່ດອກ ດຽວແມ່ນີ້ອັນນັ້ນເອງດອກນະ. ທັງໆທີ່ເຈົ້າຂອງນີ້ກິນເຂົ້າກັບນ້ຳຕາ ເງິນກໍບໍ່ມີ ອັນນັ້ນກໍບໍ່ມີ ອັນນີ້ກໍບໍ່ມີ ແຕ່ບໍ່ຢາກໃຫ້ລູກຮູ້ເລື່ອງລາວນຳເຈົ້າຂອງ ເກັບໄວ້ຜູ້ດຽວ. ນີ້ກໍເສຍສະຫຼະເດ້ ເສຍສະຫຼະ ບໍ່ເອົາຄວາມ